ܒܚܝܪܝ ܒܘ public، ܟܡܝܗܢܐ public جاهل ܝܘ. ܡܘܚܐ ܐܘ ܥܡܝܕܢ ܐܘ ܣܘܪܝܝܐ ܠܐ ܟܘܐ ܒܘܫ ܟܠܢܐ ܕܡܚܘܐ ܪܘܚܗ، لازم ܡܚܘܢ ܪܘܚܝܗ ܕܟܬܐ مدنية، ܝܥܢܝ civilization، ܣܒܠܝܣܟܘܢ مدنية، ܛܘܬܪ ܡܘܚܐ ܐܦܐ، ܬܡܐ ܟܬܘܐ ܢܩܨܢܝܐ غلبة. ܘܐܘ تلفزيون ܣܬܢܐ ܐܣܪܬܘܬܐ ܕܡܚܘܐ ܗܘܐ، ܠܐ ܡܚܘܐ ܗܘܐ ܐܘ public غلبة ܫܦܝܪܐ ܛܘܐ ܪܘܝܚܐ، ܟܬܘܐ ܢܩܨܢܝܐ ܕܒܡܨܘܪ̈ܢܐ ܕܡܨܘܪܝ ܗܘܘ ܣܬܢܐ، طبعا ܗܘܢܐ ܗܬܐ ܝܚܙܝܬܝ ܒܝܗ. ܘܐ speaker ܕܟܬܘܐ ܬܡܐ ܣܬܢܐ، ܠܐ ܗܘܐ ܥܬܝܪܘܬܐ غلبة ܕܘ ܥܡܐ ܕܗܘܐ بعقل ܐܘ ܕܗܘܐ ܡܨܝܬܢܐ. ܟܬܘܐ وصفت ܒܣ ܠܬܘܐ عقل. ܟܬܘܐ وصفت ܒܣ ܠܬܘܐ ܕܡܗܕܢܝ ܐܘ ܥܡܐ ܕܗܘܐ ܡܨܝܬܢܐ. ܘغلبة ܟܘܪܐ ܐܘ ܥܡܐ ܐܝܢܐ ܩܕ ܟܘܐ ܡܨܝܬܢܐ، ܘܐ organisator ܛܘܐ، ܐ speaker ܝܢܐ. ܐ speaker ܟܡܝ ܟܕܘܬܐ فلان شخص ܟܡܓܓܠ، ܡܨܝܬܘ ܘܝܕܥܘ ܡܘ ܟܕܐܡܪ ܘܦܩܘܕ ܐܠܟܘ. ܘܗܢܐ ܟܝܬܘ ܢܩܨܢܝܐ ܒܐ speaker ܕܘ ܥܡܐ ܣܘܪܝܝܐ ܒܒܪܝܬܐ ܟܠܗ، ܡܘܚܐ ܥܡܐ ܣܘܪܝܝܐ ܐܝܢܐ ܩܕ ܢܫܐ ܟܡܓܓܠ، ܗܢܟܣܐ ܟܡܓܓܠܝ ܠܠܬܚܬ. ܘܗܬܐ ܢܩܨܢܝܐ ܠܟܠܢ ܝܘ. ܢܩܨܢܝܐ ܠܘ ܡܓܓܠܝܢܐ ܝܘ، ܘܢܩܨܢܝܐ ܠܘ speaker ܝܘ، ܘܢܩܨܢܝܐ ܠܘ ܥܡܐ ܝܘ. ܘܗܡ ܕܘܢܢܝ ܟܘܓܘܪܢ حتى ܒܝ ܥܝܬܘ ܣܬܢܐ ܐܚܘܢܐ ܕܢܝܐܝܠ. ܡܘܚܐ ܗܘܢܘ ܗܬܣܡܠܢ ܬܚܪܢܣܝܘܬܐ ܥܠ ܐܡ ܕܘܢܢܝ، ܘلازم ܥܡܐ ܣܘܪܝܝܐ ܐܘܕܥ ܐܝܟܐ ܝܬܝܒܐ ܝܘ ܘܐܝ ܕܪܒܐ ܟܡܨܬ. ولكن ܠܬܡܐ ܟܠܘܐ ܛܘܐ، ܘܐܢܕܪܐܘܣ ܛܘܐ ܓܓܝܠ، ܘܐܘܙܓܢ ܛܘܐ ܓܓܝܠ، ܚܣܝܘ ܡܬܐ ܪܘܡ ܛܘܐ ܓܓܝܠ، ܘܐܪܡ ܛܘܐ ܙܡܪܠܗ، ܘܝܘܣܦ ܛܘܐ ܙܡܪܠܗ، ܘܟܠܘܐ ܛܘܐ ܐܬܝ، ܐܡ ܡܨܝܬܢܐ ܟܬܘܐ ܢܩܨܢܝܐ، ܒܣܪܬܘܬܐ ܕܘ تلفزيون ܟܬܘܐ ܢܩܨܢܝܐ، ܚܣܝܘ ܒܢܝܡܝܢ ܟܬܘܐ ܒܫܬܓܠܝܐ ܢܩܨܢܝܐ، ܘܡܕܚܪܢܐ ܛܘܐ، ܘܬܘܕܝ ܐܠܘܟ ܘܗܬܐ ܝܚܙܝܬܝ ܒܝ ܐܚܘܢܐ ܕܢܝܐܝܠ. ܬܘܕܝ ܐܠܘܟ ܣܝ ܡܠܦܢܐ ܓܒܪܝܐܝܠ ܠܘ ܡܡܠܢܐ ܕܝܕܘܟ ܘܠܝ ܬܚܪܣܬܐ ܕܣܝܡܘܠܘܟ interview، ܘܐܠܘ ܒܫܘܪܐ ܟܘܒܢܐ ܐܢܐ ܣܝ ܐܘܪܢ ܝܕܝ ܕܐܘܡܢܐ ܗܬܣܡܠܘܟ ܐܘܪܢ ܝܕܘܟ. ܐ ܢܘܩܨܢܝܢܝ ܕܚܙܐܠܘܟ، ܗܘܟܐ ܝܘ ܫܪܘܪܐ ܝܘ، ܐܘܢܘ ܠܐ ܟܘܒܢܐ ܚܒܪ̈ܐ ܢܫܦܬܪ ܡܘܚܐ ܕܐܘܡܢܐ، ܒܣ ܟܬܘܐ ܦܘܕܐ ܕܓܠܘܙܢ ܦܪܘܣ ܚܙܘܐ، ܠܐ ܟܠܢܐ ܩܐ ܥܝܢܝ ܣܪ̈ܛܘܬܐ، ܥܝܢܝ ܫܚܨܐ ܕܡܚܘܢ، ܐܠܘ ܐܝ ܢܘܩܨܢܝܐ ܕܟܬܝܘ ܪܒ ܡܘܚܐ، ܕܟܠܢܐ ܩܐ ܒܥܝܢܝ ܚܓܐ، ܥܝܢܝ ܫܚܨܐ ܕܬܘܢ ܐ ܡܓܓܠܝܢܐ، ܐ speaker ܕܐܘܢܘ ܓܪܘܚܡܢܘ ܗܘ ܐܚܘܢܐ ܫܠܝܡܘܢ غلبة، ܘܓܪܘܚܡܢܘ ܚܣܝܘ ܒܢܝܡܝܢ ܣܝ ܠܬܠܝ ܡܕܐ ܩܪܫܐ ܕܝܕܗ، ܒܣ ܟܠ ܢܩܠܐ ܥܝܢܝ ܓܓܠܝܐ، ܥܝܢܝ ܫܚܨܐ ܕܥܝܢܝ ܡܡܠܘ ܕܗܘܐ، ܐܘ ܦܪܘܣ ܚܙܘܐ ܟܘ ܢܘܩܨ ܐܘ ܐܝܩܘܪܝܕܗ، ܘܐܘ ܕܪܝܕܗ ܟܘ ܢܘܩܨ غلبة، ܐܘ ܥܡܐ ܐܕܝܘܡ ܐܘܢܘ ܕܗܘܝܢܘ ܬܡܐ ܗܬ ܕܗܘܬ، ܕܠܐ ܗܘܐ مناسبة ܬܚܪܣܘ ܟܠ ܫܒܬܐ ܕܣܝܡܝܢܐ ܐܘ ܟܠ ܝܪܚܐ ܢܩܠܐ، ܠܐ ܟܡܝܣܡ ܟܠ ܢܩܠܐ ܥܝܢܝ ܫܚܨܐ ܕܥܝܢܝ ܚܓܐ ܓܓܠܝܐ. ܟܬܠܢ ܐܚܘܢܘܢ̈ܐ ܣܘܪ̈ܝܝܐ، ܝܕܘܚܬܢ̈ܐ، ܡܓܓܠܝܢ̈ܐ ܕܓܘܪܫܝ ܙܕ ܐܘ ܥܡܐ، ܘܕܛܘܪܢ ܐܘ ܥܡܐ ܕܡܨܬ ܥܠܝ ܓܓܠܝܬܐ، ܕܗܘܐ ܢܩܠܐ ܚܪܬܐ ܗܘܟܐ ܡܝܕܘܢܐ، ܟܠܘܙܢ ܡܩܡܬܪ ܬܝܡܝ ܐܝ ܚܙܪܝܐ، ܡܚܕܪܝ ܐ ܫܚܨܐ ܕܟܬܢܐ ܡܓܓܠܝܢ̈ܐ ܕܐܘ ܥܡܐ، ܕܚܒܪܘ ܒܘ ܚܒܪܘ، ܕܢܛܪܝ ܐܝ ܓܓܠܝܬܐ ܐܝ ܚܪܬܐ ܡܟܬܘܝܐ، ܠܫܢ ܐ ܡܨܝܬܢ̈ܐ ܕܟܬܢܐ ܒܘ صالون ܣܝ ܕܫܡܥܝ ܐܘ ܩܘܠܐ ܕܘ ܡܓܓܠܝܢܐ، ܘܐܚܢܐ ܐܒܘ ܕܟܬܢܐ ܝܬܝܒܐ ܒܒܘ ܬܝܕܢ ܣܝ ܕܡܦܪܓܝܢܐ ܒܦܨܝܚܘܬܐ، ܐܘܢܘ ܟܕܡܢ ܕܘ ܫܘܪܐ ܐܘ ܚܓܢܐ ܠܐ ܡܦܪܓܝ live ܐܥܠܗ. ܙܒܢܘ ܣܝ ܠܬܘܝܠܝ غلبة، ܒܣ ܟܠܢܐ ܩܐ ܥܝܢܝ ܫܚܨܐ ܣܝ ܐܝܢܐ ܩܕ ܗܘܐ، ܚܝܪܝܢܐ ܒܚܓܐ ܕܦܬܐ، ܟܠܢܐ ܩܐ ܥܝܢܝ ܡܕܐ ܗܘܐ، ܘܚܓܐ ܕܐܘܬܢ ܣܝ ܐܝܢܐ ܩܕ ܗܘܢ ܥܝܢܝ ܡܕܐ، ܗܘ ܟܡܦܪܓܝܢܐ ܘܒܘ ܡܝܕܢܐ ܟܢܘܩܨ ܐܘ ܐܝܩܘܪܐ ܕܘ ܦܪܘܣ ܚܙܘܝܕܢ ܣܝ ܡܘܚܐ، حيف ܐܘܢܘ ܡܠܝ ܢܩܠܐ ܚܪܬܐ ܒܘ تلفون ܣܝ، ܝܥܢܝ ܐܣܪܘܝܕܢ ܟܬܢܐ ܒܘ ܣܘܝܕ ܘܕܝܠܘܢܘܝܬ ܣܘܕܪܬܠܝܐ، ܬܪܘܡ ܩܕܡܝ ܪܘܚܝ ܠܝ ܚܕܡܐ ܕܘ ܦܪܘܣ ܚܙܘܝܕܢ، ܟܘܕܢܐ ܡܩܛܢܐ ܝܩܘܪܐ ܟܡܚܬܝ ܒܩܕܘܠܐ ܕܘ ܐܚܘܢܐ ܫܠܝܡܘܢ، ܗܬ ܡܫܟܠܘܟ ܒܝ ܓܓܠܝܕܐ ܕܐܘ ܩܘܠܝܕܐ ܣܝ ܠܬܘܐ ܨܦܝܘ، ܟܘܒܢܐ ܝܥܢܝ guarantee ܕܟܬܘܐ ܒܠܟܐ ܪܚܬ ܣܟܝܘ ܣܝ، ܐܠܗܐ ܚܘܝܪ ܠܗ ܣܡܠܗ ܒܣܠܡܐ. ܐܡ ܕܘܢܢܝ، ܟܝܟܐ ܐܕܝܘ ܥܡܐ ܗܘ ܟܘ ܡܨܬ ܣܝ ܐܟ ܕܡܝܕܝܣܐ فلان كس ܕܘܬܐ ܟܡܓܓܠ ܘܚܙܐܠܢ ܝܥܢܝ ܟܬܘܐ غلبة ܓܓܠܝܐ، ܠܘ ܛܘܟܣܘ، ܠܘ ܡܥܕܠܘ، ܡܙܠܘ، ܡܬܝܘ، ܘܗܘܟܐ ܩܠܝܛܐ ܓܠܒܐ ܐܝ ܡܣܠܐ ܚܕ ܡܘܦܪܓܐ، ܪܫܐ ܕܚܣܐ، ܝܥܢܝ ܓܘܝܓ ܗܘܐ ܚܢܓܐ ܗܩܐ ܠܐ ܫܦܝܪܐ ܗܘܝ. ܒܣ ܐܘ مهم، ܐܘ ܢܝܫܐ ܐܝ ܡܥܕܪܢܘܬܐ ܕܝ ܓܘ ܕܐܝܕܢ ܐܝ ܣܘܪܝܝܬܐ ܗܘܐ ܘܗܬܐ ܓܠܒܐ ܡܕܐ ܡܦܨܚܢܐ ܝܐ ܘܟܛܠܒܝ ܢܐ ܡܐܠܗܐ ܕܒܝܫܬܐ ܕܐܬܐ ܣܐ ܕܢܓܚܝ ܘܕܦܝܫܝ ܒܘ ܕܪܓܐ ܥܠܝܐ ܘܬܘܕܝ ܠܟܠܗ ܬܥܝܒܝ ܒܘ ܠܠܝܐ ܘܠܗܢܟ ܕܬܥܒܝ ܣܐ ܘܠܐ ܡܦܪܓܢܐ ܘܠܐ ܡܫܬܥܝܢܐ ܘܬܘܕܝ ܐܠܘܟ ܣܐ ܘܐܝܕܐ ܕܗܘܐ ܠܘܟ ܡܡܠܠܐ ܚܪܢܐ ܕܡܪܚܬ ܣܐ ܥܠ ܐܝ ܓܓܠܝܬܐ ܕܝܕܢ ܦܩܘܕ. ܐܚܘܢܐ ܕܢܝܐܝܠ، ܟܕܡܢܘܟ ܬܪܝ ܚܒܪ̈ܐ. ܝܥܢܝ، ܟܬܠܢ ܐܚܢܐ 10,000 ܥܠܝܡ̈ܐ ܘܥܠܝܡܘܬܐ ܒܐܘܪܘܦܐ ܕܟܬܢܐ ܐܟܕܝܡܝܐ ܕܟܬܐ ܐܘܢܝܒܪܣܝܬܐ. ܒܝܢܢܝ ܟܝܬܘ عقل ܓܠܒܐ ܐܝܢܐ ܩܕ ܡܘܛܝܢܢ ܠܘ تلفزيون ܚܕ. ܕܬܪܝ، ܐܝܕܐ ܕܘܫܘ ܕܘܟܠܬ، ܐܝܕܐ ܥܠ ܐܝ ܣܪܛܐ ܕܘܐ ܒܪܝܕܘܟ ܐܘ ܚܒܝܒܘ ܚܠܝܐ ܕܚܝܪܬ ܟܠ ܣܥܝܐ ܓܘ ܕܥܘܓܙܬ. ܗܘܟܐ ܝܘ. ܡܘܟܐ ܐܘ ܫܚܠܘܦܐ ܓܠܒܐ ܛܒܐ ܝܘ ܒܝ ܡܕܝܐ، ܐܘ ܫܠܝܡܘܢ ܟܘܬܘܐ ܒܓܠܒܐ ܐܝ ܪܘܚܝܕܐ ܛܒܬܐ ܝܘ، ܒܣ ܐܘ ܫܚܠܘܦܐ ܒܝ ܡܕܝܐ، ܠܝ ܦܝܕܐ ܕܘ public ܕܘ ܥܡܐ ܕܝ ܣܘܪܝܝܘܬܐ ܝܘ، ܓܠܒܐ عقلت، ܓܠܒܐ ܙܢܓܢܐ ܝܘ. ܚܕ عقل، ܚܕܐ ܙܢܓܢܐ ܝܘ. ܒܣ ܐܝܢܐ ܩܕ ܗܘܐ ܓܠܒܐ عقلت، ܓܠܒܐ ܙܢܓܢܐ ܝܘ. ܥܠ ܐܘ ܡܝܕܢܐ ܐܘ ܥܡܐ ܣܘܪܝܝܐ لازم ܡܫܚܠܦ ܡܝܕܢܐ ܓܠܒܐ ܡܝ ܪܘܚܐ ܩܢܐ ܕܝ درجة عليا ܛܘ ܡܘܟܐ ܘܬܘܕܝ ܐܠܘܟ. ܬܘܕܝ ܐܠܘܟ ܣܐ ܘܬܘܕܝ ܠܘ ܥܡܐ ܣܘܪܝܝܐ ܘܝܘܡܐ ܒܣܝܡܐ ܟܛܠܒܢܐ ܐܠܘܟ ܘܠܝ ܣܘܪܝܝܘܬܐ ܕܒܪܝܬܐ ܟܠܗ ܘܬܝܚܐ ܐܝ ܓܘ ܕܐܝܕܢ ܐܝ ܣܘܪܝܝܘܬܐ Syrianska FC ܘܟܛܠܒܝܢܢ. ܒܚܠܒܘ ܘܠܚܢܝܫܘ، ܟܡܫܬܥܝ ܬܕܪܒ ܚܝܢܐ.